ନମସ୍କାର, ଜୟ ଶ୍ରୀରାମ। ଆକ୍ଚୁଆଲି ଯେତେବେଲେ ମୁଇଁ ଛୋଟ୍ ଥିନି, ମୋର୍ ମା ଦିନେ କହେଲେ, "ଯା ଦୁକାନରୁ ଇନୋ ଆନବୁ" ବେଲି। ମୁଇଁ କାଣା କନି, ମୋର୍ ସାଇକେଲ୍ ବାହାର୍ କରାନି ଆଉ ଚାଲିଗନି ଦୁକାନକେ। ଦୁକାନ ବାଲାକେ କହେନି, "ଇନୋ ଦୁଇଟା ଦିଅ" ବେଲି। ଦୁକାନ ବାଲା କାଣା କଲା, ଇନୋ ଦୁଇଟା ଦେଲା। ମୁଇଁ 50 ଟଙ୍କା ଦେନି ଯେ ମତେ 40 ଟଙ୍କା ଫିରେଇଦେଲା। ହେଲେ ଆକ୍ଚୁଆଲି ଦୁକାନ ବାଲା, ଆକ୍ଚୁଆଲି ଦୁଇଟା ଇନୋ ନା, ତ ତାପରେ 30 ଟଙ୍କା ମତେ ଫିରାବାର୍ କଥା, 20 ଟଙ୍କା କାଟବାର୍ କଥା। ସେ ଦୁକାନ ବାଲା କାଣା କଲା, ମତେ 40 ଟଙ୍କା ଫିରେଇଦେଲା। ତାହେଲେ ମୁଇଁ ସାଇକେଲରେ ପଲେଇଗନି। ପଲେଇଗନି, ପଲେଇଗନି, ଭାବନି, ନାଇଁ ରେ, ଏନ୍ତା ଭାବନି ଆଉ ଯାଏସି ଫିରେଇ ଦେମି 10 ଟଙ୍କାଟେ ବଲି। ଯେନ୍ତା ଦୁକାନକେ ଆସ୍ନି, ଦେଖିନି ଯେ ତଲେ ମୋର୍ ଆଉ ଗୁଟେ ଇନୋ ପଡ଼ିଯାଇଛେ। ହେ ଭଗବାନ ବଇନି ଆଉ ଇନୋକେ ଉଠାନି, ଗନି ଦୁକାନ ବାଲାକେ ପଇସା ଦେଇଦେନି ଆଉ ଘରକେ ପଲେଇ ଆସ୍ନି। ଇଥିନୁ କାଣା ଯାଏସି? ଯଦି ଭାବିଥିବ, ମୁଇଁ ଭାବିଥିମି ସେ 10 ଟଙ୍କାକେ ମୁଇଁ ଚକୋଲେଟ୍ ଖେମି ବୋଲି, ଏନ୍ତା ଭାବିଥିତି ଆଉ ଘରକେ ପଲେଇ ଯାଇଥିଲେ ମୋର୍ ବିଶ୍ୱାସ ବି ତୁଟି ଯାଇଥାନ୍ତା। ଦେଖ, ମୁଇଁ ପଇସା ଫିରେଇ ନାଇଁ ଦେନି ବୋଲି ମତେ ମୋର୍ ଆଉ ଗୁଟେ ଇନୋ ମିଲିଗଲା। ସେଥିଲାଗି କହୁଛେ, ଆପଣ ନା କୌଣସି ବ୍ୟକ୍ତିଙ୍କର ବି ଟଙ୍କାଟେ ବି ଖାଇବେନି, ହେଲା କି 2 ଟଙ୍କାଟେ ବି ଖାଇବେନି। ଯାହାର ଯାହାକୁ ତାହାକୁ ଫେରସ୍ତ କରିବି, ନହେଲେ ଜାଣିଲେ ତ। ସେଥିପାଇଁ ଅନ୍ୟ ଲୋକର ପଇସା ଉପରେ ଜମାରୁ ବି ନଜର ଡାଲିବନି, ଯାହାର ତାଙ୍କୁ ହିଁ ଫେରେଇ ଦେବ। ମତେ ତ ବହୁତ ଭଲ ଲାଗିଲା ଯେ ମୁଇଁ ଯାହା ହଉ ଫିରେଇ ନାଇଁ ଦେନି ଯେ ମୋର୍ ଆଉ ଗୁଟେ ଇନୋ ମୁଇଁ ପାଏନି, ନି ହେଲେ ଘରକେ ପଲେଇ ଯାଇଥିଲେ ଭାବିଥିତି, ଆରେ, ଗୁଟେ ଇନୋ ଦେଇଛନ୍, ସେଥିର୍ଲାଗି 40 ଟଙ୍କା ଫିରେଇ ଦେଇଛନ୍, ଏନ୍ତା ଭାବିଥିତି। ଦେଖ ତ କେତେ ବଡ଼ ଚମତ୍କାର। ଜୟ ଶ୍ରୀରାମ।